ଏ ବା, ବନ୍ଦ ଅଛେ। ମାରି ଦେଇଛେଁ ଯୁଡ଼େ। କେନ୍ ଡୁବୁଛି କେଁ? ନାଇଁ ହେବାର୍ ରେ। Oh no! ଆଜଲୁକେ ଟିକେ ନିଶା ହେଇଗଲା। ଆସ୍ଲୁ କାଁ ବୋ, ଆସ୍ଲୁ? ହଁ। ବସ୍, ବସ୍। ଏ ରେ, ଛାତି ଫୁଟାଗଲା କାଁ ରେ? ଚାଙ୍ଗୁ। ହଁ, ମାଲଟା କେନ୍ତା ଅଛେ ବୋ? ଏକ ନମ୍ବର। ଦୁଇ ଜାଗାରେ 4 ଇଞ୍ଚ। ହଁ। ଦେଖ ତ ଦେଖ, ଚାରଟା ୱେଟ୍ ଥିଲା, କେତେଟା ଅଛି ଯେ? ଦେଖୁଛେଁ, ଦେଖୁଛେଁ। ରେ, ଇ ତ ପାଞ୍ଚଟା ଦେଇ ଦେଇଛେ ରେ। Oh no! ଆଜ୍ ବନେଇ ହେବା। ଛାତି ଫୁଟି ଯିବା ପୁରା। ଚାଲ୍ ମାର, ବାହାର କରା। ଧର, ଧର, ଗୁଟେ ମାର ତ। ମୁଇଁ ତ ମାରିଛେଁ, ତୁଇ ଦେ। ଦେଖୁଛେଁ। ଏକ ନମ୍ବର ଅଛେ ତ? ପୁରା ଏକ ନମ୍ବର। ଆମଟିଆ, ଆମଟିଆ ଲାଗୁଛେ ରେ। ଦେଖ, ଟେଷ୍ଟ କେନ୍ତା ଲାଗ୍ସି। Oh no! କାଡ଼ା ଅଛେ ରେ ହାତଲୁ, ଶୀତ ମାସେ ବି ଝାଉଁ ପିଟି ଦେବା। ମାରୁ ଟାମଡ଼ୁ। ମାରୁ। ହଁ। ସତରେ ଆମଟିଆ ଆମଟିଆ ଲାଗୁଛେ ରେ। ସତେ। ଏଇଟା ଖା ତ ଖା, ଏଇଟା କାଣା ଯେ? ନା ରେ ଟାମଡ଼ୁ। କିଏ, କିଏ? No, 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 no. ପଇସା ଦେଲାଟା ରେ। Oh no! ନା ଧର ରେ ଟାମଡ଼ୁ। ଲାସ୍ ଆରେ ଟାମଡ଼ୁ। ହଁ। ହଟଉଁ ତ। ତୁ ପକଉଛୁ ରେ ଜହ। ପଇସା ଜାନିଛୁ କି ନାଇଁ? Oh no! ଚଲସି। ଆଉ ଅଛି ବା? ଆଉ ନାଇଁ ନା ରେ। ଧର ତ ଧର ହାତଲୁ। ଚାମଡ଼ୁ ଟିକେ ଦେ। କି ବୋଲେ? କାଣା କରୁଛୁ ରେ ତାମୁ? ହେଲେ ଜାନବେ ବୋ ପିଇଛନ୍ ବୋଲି। ପଇସା ପତର ଅଛେ କାଁ ବୋ ଟାମଡ଼ୁ? ରେ ପଇସା ତାମଡ଼ି ସିଂ ର। ନାଇଁ ନ ରେ ହାତଲୁ। Oh no! କେନ୍ତା କର୍ମା ସେ ଟାମଡ଼ୁ, ଆର୍ କେନ୍ ଆନମା? ଏ, ଭାବ ଆଇଡିଆଟେ, କେନ୍ତା କର୍ମା ଯେ। ମୋର୍ନ ଗୁଟେ ଆଇଡିଆ ଅଛେ ରେ ଟାମଡ଼ୁ। ମୋର୍ନ ବି ଜିଓଟେ ଅଛେ। Oh no! ହେଟା ନାଇଁ ରେ। ଆଉ କାଁ ହାତଲୁ? ଯୋଜନା ଗୁଟେ ଅଛେ। କାଏଁ ଯୋଜନା? ଆଏ। ଏ ବୁଆ, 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 ଏଡ଼େ ବଡ଼ ଯୋଜନା ରଖିଛୁ ତୁଇ। ଆଉର୍ ନାହେଲେ କାଁ ଆଇଡିଆ ଅଛି କହ? ଚାଲ୍ ସେ ଚାଲ୍, କର୍ମା ଚାଲ୍। ଚାଲ୍, ଉଠ। କରିଆ ରେ ହାତଲୁ। Oh no! Oh no! ଏକ ବୋତଲ ପିଇଲା ବେଲେ ନଶା ଚଢ଼ାବ, ଦୁଇ ବୋତଲ moments later. ଖୁରୀ ଆଲା କାଁ ବୋ? ହଁ, ହଁ, ଆଦେ ଆଲା ନ, ଚଲ୍। ଚଲ୍, ଚଲ୍, ମାଙ୍ଗମା ଯାଉଁ ରେ। ହଁ। ଓଏ ଗୋ, ଘରେ ଅଛ କାଁ? Oh no! କାଁ ହେଲା ଯେ? ଓଗୋ ମା, ଭିକ୍ ମୁଠେ। ରହ, ରହ, ଦେଖୁଛେଁ, ଘରେ କାଣା ଅଛି, ଜାନି ଦଉଛେଁ, ରହ। ଚାଲି ଯାଇଛେଁ ବଏଲା କାହିଁ ଯିବୁ କାଇଛି ରେ? ବାସି ଭାତ ବି ତ ଚଲେଇ ଦମା। 10 ଟଙ୍କା ଦଉଛେ ବାବୁ ମାନେ। Oh no! ଆଉ କିଛି ନାଇଁ, ବାବୁ ଯେନ୍ ନାଲର କୁକୁର ଖାଇଦେଲ। ହେଲାନ ରେ। ହଁ, ଗୁଟେ ପକେଟର ହେଲାନ। ଦୁକାନକେ ହେଲାନ ଲେଖା ଲାଗୁଛେ ରେ। ରେ, ଯାओ ରେ, 5-10 ମିଲଲେ ବହୁତ ହେ। ହଁ। କାଇଁ ରେ ବୁଆ, ଆସନା ବିକ୍ରି ନାଇଁ। Oh no! ଦେଖା, ଏଡ଼େ ବଡ଼ ଦୁକାନ ଦେଖିରି 5 ଟଙ୍କା ଦଉଛ। ନାଇଁ ହଇ ରେ ବୁଆ, ମାଛି ଗଉଡ଼ି ଗଉଡ଼ି ଦିନ ଯାଉଛେ। ଯେ ମୋର୍ ଥି ବଡ଼ଟେ ଖୁରୁମ କଲା ରେ, 10 ଆଏ କି 15 ଦେଖ ତ। ଦେଖୁଛେ। 5 ଟଙ୍କା ଆରେ, ଏଡ଼େ ବଡ଼ ଦୁକାନ ଦେଖି 5 ଟଙ୍କା ଦଉଛ। ଠିକ୍ ଯାଉ ଜୀବନ ରେ। ଚାଲ୍ ରେ, ଚାଲ୍, ଚାଲ୍, ପଳାବା, ଚାଲ୍। ଚାଲ୍। ମୋର୍ 35 ଆଏ ରେ ଭାଇ। ମୋର୍ 36 ଆଏ। ମୋର୍ 38 ଆଏ ରେ ଭାଇ। ଏ, ଏ, ଆରେ, ଏ, ଆରେ। କେନ୍ ଗାଡ଼ିରେ ଯୁଡ଼େ ଫେର୍ ପଲେଇ ଆଇଲି? Oh no! ଆମର୍ ଗାଁ କେ ଯେତେ ଠକ ଭିକାରୀ ଯାକ ଆଉଛନ୍, କେନ୍ ଆଡ଼େ ଯେ? ହଁ ବୋ। ଠକଟା ଆଏ କି କାଁ ତୋରଟା ଆଏ କି? ଏ ଗୋ ମା, ଘରେ ଅଛ କାଁ? ମିଲବା କାଁ, କାଁ, କାଁ ଯୁଡ଼େ? ନାଇଁ ନ। ଏ, ଏଇନେ ବସବାଟା। Oh no! ଆଜର ହେଲାନ ରେ ଟାଉନରୁ। ଚାଲ୍, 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 ଦେମା ଦୁକାନ, ଚାଉଲ ଶାଗ ବିକମା ଆଉ ଯିମା। ଆଜ୍ ବନେ ହେବା। ଇନେ କାହିଁ ତୁମି ସେନେ ଇଟା ବାଚା। ଦେଖଲୁ, ଆତଲୁ, ଚାଲ୍, ଚାଲ୍, ଯିମା ଯାଉ। ଚାଲ୍, ଯାଉ। ବସ୍, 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 ବସ୍। ମୋର୍ ବିଲେଇର କନିଆର ଫୋନ। Oh no! ଦେଖ ରେ, କାଁ ବୋଲଛି ଯେ? ହଁ, ବିଲେଇ କହ। କେତେ କଥା ଲାଗୁଛୁ ରେ ଟାଉନ, ଚାଲ୍, ଚାଲ୍ ଜଲଦି। ଆରେ କନିଆ, ପର୍ସନାଲ କାମ ଟେ ଅଛେ, ଯାଉଛେଁ। ଇ, ଇ, ଆତରୁ। ହଁ ରେ। ହଁ, ଡାଉଟ ତ ନାଇଁ କର। Oh no! ଏ, କର, ଏଟା ବେଡ଼ା ଆଲୁ କେଁ, ଯୋ। ଚାଲ୍। ସେ ସଲେ କାଁ ଯେଟା? ହଁ, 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 ଭିକାରୀ ବେଶୀ ଥିଲେ। ହେଁ? ଆଉ କାଣ ମାନେ ଲାଗୁଛୁ? ଯୋଉ ରେ ହେ ସଲେକୁ ଦେଖମା, ଯୋଉ ହେ ଠକୁଛନ୍ ଯେନ୍, ଚାଲ। ଆଉ ଇ ଟେକାର ଜାମେ। ସେମାନେ ଯାଉଛନ୍। Oh no! ଚାଲ, ତ ପଛେ ପଛେ ଦେଖମା ବେଟେକୁ। ଆରେ, ଇଟା ସେ ସମ୍ମାନୁ ଭିକାରୀ ମାନେ କାଏଁ ରେ ଯେ ଠକି ଠକି ଖାଉଥିଲେ। ଆଗୋ ତଲେ, ତୁମର ଗାଁ ନାଇଁ ଚଲବା, ଆଜି ତଲେ ଠକି ଠକି ମଦ ପିଉଛ। ଆଲା ପାରାଲିସ୍ ହେଇଯାଇଛେ କେଁ? ଅଲଗା କେସ୍ ଦେବା, ତୁମେ ଯ। ଫେର୍ ଅଲଗା ହବ, ତୋର ତ ଆଜ ସେ କଲିଆଟା ନୁହେଁ ଛାଡ଼ି ଲଗେଇଛୁ ଯେ। ହେଁ? ଭିକ୍ ମାଗୁଛ ସଲେ, ହାତ ଗୋଡ଼ ଦେଇକରି, ଆନ ତୋର ବାଡ଼ି, ସଲେକୁ ଦୁଇ କାଁ ଦେଖଲ ବୋ ଲବଣିଆ ସୁଧା କୁଟି ବସେଇ ସଲେ।